ສະບາຍດີຍາມກາງຄືນພີ່ນ້ອງເອີຍ ສະບາຍດີເບິດສູ່ຜູ້ສູ່ຄົນເນາະ. ມາແຕ່ກ່ຽວເຂົ້າແລ້ວກະຂຸດໄສ້ເດືອນ ປັກເບັດພີ່ນ້ອງເອີຍ. ຫຼັງນີ້ເປັນໃດເດ້ ບໍ່ຖືກ ມາເລາະຢາມເບັດພີ່ນ້ອງເອີຍ. ຫຼັງນີ້ກໍຍັງບໍ່ຖືກ ແລ້ວມັນຈະໄປຖືກຫຼັງໃດລະ ມັນຄືມິດສະໝອຍແທ້. ຫຼັງນີ້ກໍຍັງ ຫຼັງນີ້ກໍບໍ່ຖືກ. ອ້າວ ມັນຈະໄປຖືກຫຼັງໃດລະ ຄືງຽບແທ້. ອັນນີ້ກໍບໍ່ຖືກ ງຽບກິບເລີຍ ງຽບຜິດປົກກະຕິຂະໜາດ. ຫຼັງໃດກໍມິດ ຫຼອນກໍຍັງບໍ່ຫຼອນ. ອ້າວ ຫຼັງນີ້ຫຼອນຊື່ໆ. ຍ່າງມາຈົນລອຍຂາແລ້ວພີ່ນ້ອງເອີຍ ຍັງບໍ່ໄດ້ຈັກໂຕຢູ່ເດ້. ໂຕນີ້ຕົ້ມໆ ຄືຊິແມ່ນໂຕແລກ. ໂອ້ ພີ່ນ້ອງ ໂຕແລກອີ່ຫຼີ ໂຕແລກກໍໂຕໃຫຍ່ຢູ່ ເຫັນບໍ່ນີ້. ເອົ້າ ໝານ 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 ໂຕແລກແຫກໝານ. ຖືກຢູ່ບໍ່ເດ້ ຄືມິດແທ້ລະ ບໍ່ຖືກຂະນ້ອຍ. ຫຼັງນັ້ນເດ້ ນັ້ນກໍບໍ່ຖືກ ຫຼັງນີ້ກໍບໍ່ຖືກ. ເອົ້າ ບໍ່ມີຫຼັງຖືກເລີຍບາດນີ້. ອັນນີ້ກໍບໍ່ຖືກ. ອ້າວ ຊິໄດ້ຈັກໂຕນີ້ ຄືງຽບແທ້ມື້ນີ້. ຖືກໂຕທີສອງພີ່ນ້ອງ. ໂອ້ ໂຕທີສອງກໍໃຫຍ່ເຕີບພີ່ນ້ອງເອີຍ. ໂອ້ ຫຼັງນີ້ຫຼູດເສີຍ. ມື້ນີ້ບໍ່ຫວັງເອົາຫຼາຍດອກພີ່ນ້ອງເອີຍ ຈັກສາມສີ່ໂຕກໍຍັງດີ. ຖືກແລ້ວໂຕທີສາມ ກົກນ້ອຍ ໂຕບໍ່ໃຫຍ່ປານໃດ. ກົບນ້ອຍ ຖືກພີ່ນ້ອງ. ຮຽບຮ້ອຍ ໂຕທີສີ່ຕາມມາ. ຖືກແລ້ວ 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 ໂຕທີສີ່ຕາມມາ. ມາຢາມເບັດ ພໍ່ພໍ່ຍ້ອຍ ມາເກັບເຫັດອີກແລ້ວຊະ. ຫຼັງນີ້ຖືກແລ້ວ ພັກຜ່ອນ ລຸຍງານຕໍ່ມື້ອື່ນ. ພໍ້ກັນອີກລອບໜຶ່ງພີ່ນ້ອງ ຍາມເຊົ້າ ຫາຢາມເບັດ. ເມື່ອຄືນນີ້ໄດ້ຫ້າໂຕ ຄືວ່າປະມານໄດ້ຫ້າໂຕຄືນນີ້. ດຽວມາລຸ້ນກັນອີກຕອນເຊົ້າເນາະ ເທື່ອວ່າກົບອອກກິນນັ້ນ ອອກກິນເດິກ ເຮົາໄປຢາມກໍ 2 ທຸ່ມແລ້ວ. ອັນນີ້ກໍຫຼອນຕາມເຄີຍ ຈັກແມ່ນຫຍັງກໍມີແຕ່ຫຼອນຄືເກົ່າ. ສົງໄສປາເຂົ້າຕີງເລີຍ. ແນ່ ຖືກແລ້ວ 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 ປາເຂົ້າຕີງຍຸກໆ ຍຸກໆ ຢູ່. ລອຍເນາະ ຖືກແລ້ວ ໂຕແລກແຫກໝານ ນີ້ ໂຕແລກແຫກໝານ. ໄປຕໍ່ພີ່ນ້ອງ ບໍ່ຖືກຫຼັງນີ້. ຫຼັງນັ້ນຮຽບຮ້ອຍເສີຍພີ່ນ້ອງ ຖືກລະ. ໂຕໃຫຍ່ຫຼືໂຕນ້ອຍເນາະ? ເນາະ ກົບນ້ອຍພີ່ນ້ອງ ບໍ່ໃຫຍ່ປານໃດ. ນີ້ ເກັບໄປສອງແຕ້ມພີ່ນ້ອງເອີຍ. ຖືວ່າຍາມເຊົ້າມັນກໍຊິອອກກິນ ມັນຊິອອກກິນເດິກຫັ້ນນະ ມັນຊິຖືກດີກວ່າຍາມແລງຢູ່. ຍ່າງຕໍ່ພີ່ນ້ອງເອີຍ ພຸ້ນລະ ຕາເວັນກຳລັງຊິຂຶ້ນ ວ່າຍັງພໍດີມືດໆຢູ່ຈັກໜ້ອຍ. ຍ່າງຍາມເຊົ້າອອກກຳລັງກາຍໄປນຳພີ່ນ້ອງ ສູດອາກາດບໍລິສຸດນຳ ກະຄັກປານຫຍັງແລ້ວ. ຂະໜາດວ່າພີ່ນ້ອງໄດ້ເບິ່ງນີ້ກໍຍັງສ່ຳວ່າໄດ້ສູດອາກາດບໍລິສຸດນຳເນາະພີ່ນ້ອງ. ແຕ່ວ່າມັນທຳມະຊາດອີ່ຫຼີນະ ມັນໂລ່ງໆ ຫາຍໃຈແບບຫາຍໃຈເຕັມປອດເລີຍ. ຕື່ນເຊົ້າມາແຮງອາກາດແບບດີແຮງ ແບບ ໂອ້ ເຢັນຄັກອີ່ຫຼີ ອາກາດແບບດີເລີຍ ຄັກແຮງອີ່ຫຼີພີ່ນ້ອງ ເຢັນຄັກອີ່ຫຼີ. ອາກາດບໍ່ມີພິດຫຍັງ ມັນເປັນແບບບໍລິສຸດທີ່ສຸດແລ້ວນະ ຮ່າງກາຍຕ້ອງການໂລດ. ຕື່ນເຊົ້າມາເຢັນຈ້ອຍໆ ບໍ່ມີມົນລະພິດຫຍັງເລີຍ. ຍ່າງຜ່ານໄປແຕ່ລະໝ່ອງກໍຖືກກິ່ນແຕ່ລະກິ່ນເດ້ພີ່ນ້ອງ ກິ່ນຄືແບບບາງໝ່ອງກໍດອກໄມ້ຊະນິດໜຶ່ງ ບາງໝ່ອງກໍດອກໄມ້ຊະນິດໜຶ່ງຫັ້ນນະ ມັນກິ່ນຖືກແບບ ບາງໝ່ອງກໍຫອມໆ ບາງໝ່ອງກໍບໍ່ຫອມປານໃດ ບາງໝ່ອງກໍເໝັນ ຄືວ່າຫັ້ນແຫຼະ. ດອກໄມ້ແຕ່ລະດອກມັນກໍ ແຕ່ລະໝ່ອງມັນກໍຕ່າງກັນ. ຍັງຕົ້ມຕົວະມາຢູ່ໜ້ອຍນີ້ວ່າ ປາດໂທ້ ຖືກອີກແລ້ວພີ່ນ້ອງ. ຕົວມີລຸ້ນຂະໜາດ. ໂທລະສັບກໍຢາກມີບັນຫາ. ໂອ້ ນີ້ເນາະ ຮ້ອຍ ບັກໃຫຍ່ເຕີບເລີຍ. ຫຼັງນີ້ຫຼຸດ ຈົນສາຍຫຍຸ້ງເລີຍ ປາດ ຫຼຸດແລ້ວ. ໂອ້ຍ ຫຼຸດອີ່ຫຼີ ໝາກຢູ່ນັ້ນນະ. ຫຼັງນີ້ພີ່ນ້ອງ ຖືກແລ້ວ ຖືກແລ້ວ. ໂອ້ ໂຕກົບຍາມນີ້ມັນ ໂຕນ້ອຍໂຕໃຫຍ່ມັນເບິດພີ່ນ້ອງເອີຍ. ປີ້ງຕຳບັກຖົ່ວແຊບ. ຮອດນາພໍ່ອ້ອຍແລ້ວນີ້ ນາລູກສາວລາວນີ້ ເຂົ້າກໍງາມຢູ່ເດີ ນາລູກສາວລາວກໍໄດ້. ໄປລຸ້ນກັນຢູ່ປ່າຕໍ່ພີ່ນ້ອງເອີຍ ຊິຖືກບໍ່ຖືກຢູ່ປ່ານີ້ແຫຼະ. ສາມສີ່ຫຼັງໃນປ່ານີ້ ຊິມີກົບຢູ່ບໍ່? ຫຼັງແລກມິດຊອຍມ້ອຍ ຫຼັງນີ້ບໍ່ຖືກ ບໍ່ຖືກຈັກຫຼັງເລີຍຕິ. ໄປຕໍ່ພີ່ນ້ອງເອີຍ. ເຂົ້າໄຮ່ນີ້ງາມອີ່ຫຼີ ເຂົ້າລູກເຂີຍພໍ່ໃຫຍ່ອ້ອຍນີ້ ກໍໃຫຍ່ ດຳຫ່າງກໍໃຫຍ່ເລີຍ ແບບປາດ ນ້ຳກໍຍັງມີຄົບພ້ອມ ງາມໄຮ່ນີ້ ແຖວນີ້ງາມເບິດ ເຂົ້າເຂົາ ເຮັດນາເລ່ນໆເດ້ນີ້ ບໍ່ໄດ້ຕັ້ງໃຈເດ້ນີ້. ດຳໃສ່ແລ້ວກໍຫວ່ານປຸຍໃຫ້ລະຖ້ວຍໃຫ້ລະ ປານນັ້ນເດີ ເຂົ້າງາມເສີຍ. ຫຼັງນີ້ ກະປູມາ ກະປູມານຳຢູ່ ຕົວນ້ອຍໆ ຕື່ນຈົນອັນນັ້ນ. ບາງຄົນບອກວ່າໃຫ້ບ່າວດາວລົງໃສ່ຫ້ວຍ ຕາມຫ້ວຍ ແມ່ນ ກົບຍາມນີ້ລົງຫ້ວຍ ແຕ່ວ່າຫ້ວຍມັນຮົກ ກາງຄືນບໍ່ກ້າໄປຫ້ວຍ ມັນຮົກເກີນຫັ້ນນະ. ແລ້ວໃສ່ແຖວໄຮ່ນານ້ຳຂອນນີ້ແຫຼະ ກໍພໍໄດ້ກິນ. ຫ້ວຍອັນຕະລາຍ ຢ້ານເຈີບັກໂຕຍາວ ໂຕໃຫຍ່ ຍາວໆລາຍໆນະເວີຍ ອັນຕະລາຍ ຢ້ານ. ຄັນໄປສອງຄົນກໍພໍໄປຢູ່ ແຕ່ວ່າຄົນທີ່ເຄີຍໄປໃສ່ເບັດນັ້ນນຳກັນນະ ມື້ນີ້ເພິ່ນລົງໃສ່ເບັດປາເຫຍື່ອລອຍ ເຮົາບໍ່ໄດ້ລົງ ເຮົາບໍ່ໄດ້ໄປເຍືອງ ເຮົາບໍ່ໄດ້ເຍືອງຂຽດນ້ອຍ ບໍ່ໄດ້ເຍືອງຂຽດໄວ້ ກໍເລີຍບໍ່ໄດ້ລົງນຳ. ໜອງແຖວຫຍັງຂ້າງແຖວຮ່ອງແຫຼະພີ່ນ້ອງເອີຍ. ຖືກກໍຖືວ່າໄດ້ ບໍ່ຖືກກໍບໍ່ໄດ້. ຖືກແລ້ວພີ່ນ້ອງ ນີ້ເຕັ້ນຈົນເປັນຂຸມ ເຕັ້ນຈົນເປັນຂຸມເລີຍ. ໂອ້ ເຕັ້ນຈົນເປັນຂຸມ. ຫຼັງນີ້ຄືເປັນຈັ່ງຊີ້ ຫຼຸດແລ້ວ ປາດ ຈົນໝຸ່ນເບິດພີ່ນ້ອງເອີຍ ມັນເຮັດນະ. ຫຼຸດກໍໂຕໃຫຍ່ເດ້ແນວນີ້ ປາດ ກ່ຽວກໍເຂົ້າໝຸ່ນເບິດເລີຍ ໂຕໃຫຍ່ຖືກ ຫຼຸດ. ໂອ້ຍ ເສຍດາຍເດ້ ມັນກິນເດິກແດ່ນະ. ແຖວນີ້ເດ້ ຖືກຢູ່ບໍ່ນໍ ຫຼັງນີ້ຖືກອີກແລ້ວ ໂຕບໍ່ໃຫຍ່ພີ່ນ້ອງ. ລ້າງໃຫ້ກ່ອນ. ນີ້ຖືກອີກແລ້ວ. ຫຼັງຕໍ່ມາເປັນໃດເນາະ ບໍ່ຖືກຫຼັງ ແຕ່ຖືກເປັນຕາຖືກ. ປາຫຼາຍນະນີ້ ມັນເປັນປ່າເຂົ້າເຂົາ ຢູ່ໜ້າຕອນເຮົາຫັ້ນເດ້ ມັນລົງບໍ່ເບິດ ມັນຫຼາຍໆ ເຕັມຢູ່ຫັ້ນແຫຼະ ປ່າເຂົ້ານາມັນ ບໍ່ຈັກເທື່ອ ບໍ່ລົງຈັກເທື່ອ. ຖືກບໍ່ຫຼັງນີ້? ໂອ້ຍ ຫຼຸດອີກແລ້ວພີ່ນ້ອງ. ໂອ້ຍ ປາເຂົ້າໝຸ່ນເບິດ ຫຼຸດອີກແລ້ວ ຫຼຸດຫຼາຍອີ່ຫຼີ. ເສຍດາຍມັນຫຼຸດຫຼາຍພີ່ນ້ອງເອີຍ ຍາມເຊົ້ານະ ເພາະວ່າມັນກິນແຕ່ຊ່ວງກາງຄືນ ຊ່ວງທ່ຽງຄືນພຸ້ນ. ຫຼຸດບໍ່ຫຼັງນີ້? ຍັງລອດຢູ່ ຫຼັງນີ້ຍັງລອດຢູ່ພີ່ນ້ອງ ຄິດວ່າຊິຫຼຸດ. ມາລຸ້ນກັນຕໍ່ພີ່ນ້ອງເອີຍ ສອງຫຼັງສຸດທ້າຍຢູ່ແຈນີ້ ຖືກຫຼືບໍ່ຖືກ ຖືກຫຼືບໍ່ຖືກ? ບໍ່ຖືກຫຼັງນີ້ ຫຼັງນີ້ຖືກຫຼືບໍ່ຖືກຫຼັງນີ້? ໂອ້ຍ ເບິ່ງຊົງຄືຊິໄປຫຼຸດອີກແລ້ວ. ອ່ະ ບໍ່ຫຼຸດນະ ກະປູເຮັດໝຸ່ນນີ້ປຸ້ຍ ບໍ່ເຫຼືອຫຍັງເລະຕຸເປະ ກະປູເຮັດໝຸ່ນເບິດ. ຕາເວັນກໍຂຶ້ນແລ້ວພຸ້ນ ກົບກໍຫຼຸດຫຼາຍມື້ນີ້. ໂອ້ຍ ເສຍດາຍ ຫຼຸດຄູ່ເທື່ອຄູ່ມື້ ໃສ່ມືໄດ້ກໍຫຼຸດ ເພາະວ່າມັນໂຕໃຫຍ່ຫັ້ນເດ້ ມັນຖືກໂຕໃຫຍ່ແລ້ວມັນກໍຫຼຸດໂລດ. ຫຼັງນີ້ກໍບໍ່ຖືກພີ້ ບໍ່ຖືກຫຼັງ ແນມມາ ຮຽບຮ້ອຍພີ່ນ້ອງ ຫຼັງຖືກຢູ່ແລ້ວ. ຄົນນີ້ໝານອີ່ຫຼີ ໃສ່ກາງຄືນກໍຖືກ ກາງເວັນກໍຖືກ ຕອນກາງຄືນກໍຖືກ ຕອນເຊົ້າກໍຖືກ.